ཏེ་ནེ་ལམ་བར་ཞིག་ཏེ་ནེ་རྒན་ནེ་ཨ་ནེ་ཁང་པ་ཏེ་ནེ་རྒན་ལེ་སེ་ཏེ་ནེ་ཉེན་ཁས་ཁས་སུ་ནེ་ཏེ་ནེ་ཀལ་ཅར་ཡང་ཕིངས་སེ་དུག་ཡ་ལེ། སྡོམ་པ་ཞུས་སོང་། དགེ་ཚུལ་གྱི་སྡོམ་པ་ཞུས་སོང་། དེ་ནས་དགེ་ཚུལ་རིན་པོ་ཆེ་རྗེ་བཙུན་མ་ལ་ནས་བྱམས་པ་དང་ཚེ་རིང་སོགས་དེ་ནས་ད་དེ་ཚང་མ་སྐུ་ཚེ་བརྟན་ཅེས་དང་འཛམ་གླིང་ཞི་བདེ་ཡོང་ཅེས་དང་དེ་ཚང་མ་ཞུ་ནས་སྨོན་ལམ་དང་དེ་ནས་ཀུན་ས་ཚང་མ་ལ་ཐུགས་རྗེ་ཆེ་ཟེར་ནས་ཞུ་ཞུ་ཡིན། ཚང་མ་ཐུགས་རྗེ་ཆེ་ཟེར་ནས་ཞུ་ཞུ། ཐུགས་རྗེ་ཆེ། ཆོས་དབང་རྒྱལ་མཚན་ལས་མཆོག་ལས་དེ་ནས་ཁོང་ཡི་གུ་ནས་བཞུགས་ཅེས་ནོག། དེ་ནས་ཐང་ཁོག་པའི་བཞུགས་ཅེས་ནོག། དེ་ནས་ཁོང་ངི་དེ་རིང་ལོ་གཅིག་མ་ལོ་10 15 20 དེ་ནས་ནང་པ་སངས་རྒྱས་ཀྱི་ཆོས་ལ་བརྟེན་ཏེ་དེ་ནས་འགྲོ་བའི་དོན་མཛད་ཅེས་སི་ཕི་ཡ་ཁོང་ནས་ལོ་གཅིག་མ་ལོ་10 15 20 ཁོང་ནས་བརྩོན་འགྲུས་མཛད་དེ་དེ་རིང་ཁོང་ནས་དགེ་བཤེས་ཟེར་ནས་དགེ་བཤེས་ལྷ་རམས་པ་ཐོན་ན་མཛད་དེ་དེ་ནས་དང་པོ་རང་ང་ཚོའི་ལ་དྭགས་ལ་ཕེབས་ཏེ་ནོག། དེ་ལ་དྭགས་ལ་ཕེབས་ཏེ་དེ་རིང་ཁོང་དེ་ནས་གྲྭ་ཚང་དེ་ནས་ཁྲིག་སེ་དགོན་པ་རུ་དེ་ནས་ཨི་ཀ་ཁོང་ནས་མཛད་སྒོ་ཡང་ན་ཁོང་ནས་ཨི་ཀ་དེ་རིང་དོན་སྒོ་ཙོགས་པ་སལ་ཏེ་ནོག། དེ་ནས་དེའི་སྐབས་སུ་དེ་ནས་ཨི་ཀ་དེ་ནས་དགོན་པའི་འཕགས་པའི་དགེ་འདུན་སྐབས་ཙམ་ཞིག་དགེ་འདུན་ཉེ་དྲུང་ཡུལ་མི་ཚང་མ་ཕེབས་ཏེ་དེ་ནང་དེ་རིང་ང་ཞ་དེ་ནས་ནང་པའི་ཆོས་ཚོགས་ཚོགས་པའི་མེམ་བར་ཚང་མ་ནང་དེ་ནས་སློབ་མ་ཚང་མའི་ཕྱོགས་ནས་དགེ་བཤེས་སྐུ་མདུན་ལ་རྗེས་སུ་ཡི་རང་ཞུ་ཅེས་ཡིན། དེ་ནས་དགེ་བཤེས་སྐུ་མདུན་དེ་ནས་ང་ཏང་ནང་པའི་ཆོས་ཚོགས་ཚོགས་པའི་ནང་དེ་ནས་ལོ་འགོ་མ་བཙུགས་པ་ནས་ཕར་ལ་དགེ་བཤེས་སྐུ་མདུན་ནས་ཨི་ཀ་ང་ཏང་སློབ་མ་ཚང་མ་ལ་དེ་ནས་འགོ་མ་ནས་ཕར་ལ་དེ་ནས་བཀའ་ཆོས་མ་ཟབ་མོ་རྒྱས་པ་ཞིག་ད་ཨི་ཟུག་སལ་ནས་སྐྱོད། དེ་རིང་མི་མང་པོ་ཞིག་ཡ་དེ་ནས་ཨི་ཀ་དགེ་བཤེས་སྐུ་མདུན་ནས་དེ་ནས་བཀའ་ཉན་ཏེ་དགེ་བཤེས་སྐུ་མདུན་བཀའ་སློབ་ཀུན་ཉན་ཏེ་མི་མང་པོ་ཞིག་ཡ་ཕན་ཐོགས་སླེབས་ཏེ་མང་པོ་ཞིག་ཤ་ཆང་བཅར་ཏེ་འགྲོ་བའི་དོན་མཛད་དེ་ཡོད། དེ་ཚང་མ་དེ་ནས་དགེ་བཤེས་སྐུ་མདུན་ནས་བཀའ་དྲིན་ཡིན། དེ་རིང་ཨི་སྐབས་ལ་དེ་ནས་ང་རང་རང་ཡིན་ན་ང་ཞ་ཚང་མ་ཡིན་ན་དགེ་བཤེས་སྐུ་མདུན་ནས་ཨི་ཡ་ཟུག་མཛད་སྒོ་མཛད་ཅེས་པའི་ཀ་མ་ནས་ཐག་པོ་དགའ་མོ་སྐྱིད་པོ་རག། དེ་ནས་དེ་ཕི་ཡ་དགེ་བཤེས་སྐུ་མདུན་ལ་དེ་རིང་ཨི་ཀ་ཡུལ་མི་ན་དགེ་འདུན་ཚང་མས་དེ་ནས་ཨི་ཀ་ཨ་ཟུག་གོ་མཇལ་དར་ཕུལ་ཏེ་ཚང་མས་ཨ་ཟུག་ཐག་པོ་དགའ་མོ་མཛད་ད་ནོག། དེ་ནས་དེ་ཕི་ཡ་མང་པོ་ཞུ་ཅེས་མེད་རག། དེ་ནས་ད་དགེ་བཤེས་སྐུ་མདུན་ནས་ང་ཏང་ཚོགས་པ་ཚང་མའི་ནང་ཀ་བོ་དེ་ནས་ང་ཏང་ཆོས་སྐུ་ཚོགས་པ་ཆོས་སྐུ་ཚོགས་པ་ད་མ་མང་པོ་ཞིག་ནང་དེ་ནས་དགེ་བཤེས་སྐུ་མདུན་ནས་ཁོ་རང་ང་ལ་མཁྱེན་མཁན་པོ་ཚང་མ་ལ་ཕན་ཅེས་སི་ཕི་ཡ་མ་ནས་དུས་མང་པོ་ཞིག་ཕི་ཡང་མཛད་དེ་དུས་རིང་ཅན་ཕི་ཡང་མཛད་དེ་ཨི་ཙམ་བཀའ་ཆོས་བཀའ་སློབ་སལ་ལེན་སྐྱོད་དེ་ནོག། དེ་ནས་དགེ་བཤེས་སྐུ་མདུན་ནས་བཀའ་དྲིན་མ་མང་པོ་ཡོད། དེ་ནས་དགེ་བཤེས་སྐུ་མདུན་ལ་དེ་ནས་ནང་པའི་ཆོས་སྐུ་ཚོགས་པའི་ཐོག་ནས་རྗེས་སུ་ཡི་རང་དང་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཅེས་ཡིན། ཕྱག་འཚལ་ཇུ་ལེ། འདུག་ལེ། ད་